ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ཡང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་ངོ་བོ། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན། ད་དེ་རིང་དེ་ནས་ས་ག་ཟླ་བའི་དེ་ནས་ཚེས་པ་14ཡིན་ནོག། སོང་པ་སང་ན་ད་དེ་ནས་ཐོ་རེས། ཧ་ལེ་དེ་ནས་ང་དང་ས་ག་ཟླ་བའི་དེ་ནས་ཚེས་པ་15། སོང་པ་སང་ན་དེ་ནས་ས་ག་ཟླ་བའི་དེ་ནས་ཚེས་པ་15ལ། འོ་ད་ང་དང་ཚང་མས་ཧ་ལེ་དེ་ནས་ག་དུས་རྒྱུན་ན་ཡོངས་སུ་གྲགས་པ་ང་དང་དུས་ཆེན་གསུམ་འཛོམས་ཞུ་ནོག་ཧ་ལེ། སོང་པ་སང་ན་ད་དུས་ཆེན་གསུམ་འཛོམས་ཟེར་མཁན་པོ་ཅིག་ང་དང་དུས་རྒྱུན་ན་ཧོ་ས་ག་ཟླ་བ་དེ་ག་ཁེ་ཏེ་ན་འབུམ་འགྱུར་ཟླ་བ་ཞུ་ནོག། ད་དེ་ན་ཙོགས་ལ་ང་དང་ག་སངས་རྒྱས་བཅོམ་ལྡན་འདས་ཀྱི་དེ་ནས་ཡོངས་སུ་གྲགས་པའི་དེ་ནས་མཛད་ཆེན་བརྒྱད། ཡང་མེད་ན་མཛད་པ་12། འོ་ད་དེ་ན་མཛད་པ་བཞི་ཟེར། འོ་ད་དེ་ནས་ག་ཁེ་ཏེ་ན་ས་ག་ཟླ་བའི་ཟླ་བ་འདི་ནང་མཛད་དེ་པ་སང་ན་སངས་རྒྱས་ཀྱི་འོ་དེ་ནས་ག་ཡོངས་གྲགས་ཀྱི་ང་དང་དུས་ཆེན་གསུམ་འཛོམས་ཟེར་ནའང་འདྲ། ཡང་མེད་ན་ནི་འོ་ད་མང་སྟེ་ཡང་དེ་ནས་སངས་རྒྱས་སི་མཛད་པ་འོ་ནི་མང་པོ་ཞིག་ཟླ་བ་འདི་ནང་མཛད་པ་སང་ན་ཟླ་བ་འདི་ང་དང་ག་ཁེ་ཏེ་ན་ག་ཧ་ཅང་དེ་ནས་འགྱུར་ཆེན་མོ་ཞིག་དང་ཧ་ཅང་དེ་ནས་གོ་སྐབས་བཟང་པོ་ཞིག་དང་ཧ་ཅང་དེ་ནས་དུས་ཆེན་རྩ་ཆེན་མོ་ཞིག་རྩེན་ཞིག་ཡིན་པ་སང་ན། ང་དང་ཚང་མས་ད་དེ་ཡང་ཟླ་བ་ས་ག་ཟླ་བའི་དུས་ཚོད་ལ་འོ་དེ་ནས་ད་ཤ་དང་བཙོང་དང་འོ་ད་དེ་ན་ཙོགས་ལ་དེ་ནས་ག་ཆང་དང་འོ་ད་ཨ་རག་ལ་སོགས་པ་མང་པོ་ཞིག་སྤང་ང་མཛད་དར་མ་ཟད། ཁ་འདོན་དགེ་སྦྱོར་ལ་ཚུལ་བཞིན་དུ་བརྩོན་ཅེས། དེ་ན་ཙོགས་ལ་རང་གི་གཡས་གཡོན་ཉེ་འཁོར་ན་ཡོད་པའི་དགོན་པ་དང་སྐུ་གསུང་ཐུགས་རྟེན་དང་མཆོད་རྟེན་དང་མ་ཎི་མང་ཐང་སོགས་ལ་ཞབས་སྐོར་ལ་འོ་བརྩོན་ན་མཛད་ཅེས་ད་ཚང་མ་མཛད་དེ་ཅིག་ཡོངས་ཏེ་ནོག། འོ་སོང་པ་སང་ན་ད་དེ་ཚང་མ་ཁེ་ཏེ་ན་བདེན་པའི་ང་དང་ཁག་ཆེན་མོ་ཞིག་ཡིན་ཀྱག། ཕྱོགས་གཅིག་ན་ང་དང་རང་ངང་འོ་དེ་ནས་ཚོགས་བསོད་ནམས་དཔག་ཏུ་མེད་པ་བསགས་ཅེས་ཤིག། ཕྱོགས་གཉིས་ན་ཡོང་ཅེས་ཅན་ནི་མ་འོངས་པའི་ང་དང་དེ་ནས་ག་གཞོན་སྐྱེས་དེ་ནས་ནོ་ནོ་ནོ་མོ་ལེ་ཀུན་ལ་འོ་ང་དང་མིག་དཔེ་བཟང་པོ་ཞིག་ང་དང་སྟན་ན་མཛད་དེ་ཡིན་ཀྱག། སོང་པ་སང་ན་ད་ཐོ་རེས་ང་དང་ས་ག་ཟླ་བའི་དེ་ནས་ཚེས་པ་15འི་ཞག་ང་དང་ད་ལ་དྭགས་ཀྱི་དེ་ནས་ཡུལ་མང་པོའི་ནང་འོ་བསྙེན་གནས་སྨྱུང་གནས་ལ་བཞུགས་མཁན་མང་པོ་ཡོད་དེ་ནོག། དེ་ན་ཙོགས་ལ་དེ་ནས་རྐྱང་ཕྱག་སྒོ་ཕྱག་འཚལ་མཁན་མང་པོ་ཡོད་དེ་ནོག། འོ་ད་དེ་མ་ཡིན་པར་ཡང་ང་དང་ཐེག་པ་ཆེན་པོའི་གསོ་སྦྱོང་བླངས་ཏེ་རང་རང་གི་ཕྱག་ལས་ཨིན་ན་ཟུག་གི་ད་དུས་ཚོད་མ་ཁོམ་མཁན་ཀུན་ལ་དེ་ཟུག་མཛད་དེ་ནི་བཞུགས་མཁན་ནང་མང་པོ་ཡོད་དེ་ནོག། སོང་པ་སང་ན་འོ་ད་རང་རང་མདོར་བསྡུ་ན་གོ་སྐབས་ག་ཟུག་ཞིག་ཐོབ་ན་ཡང་ཧ་ལེ། འོ་ད་དུས་ཚོད་ག་ཟུག་ཞིག་ཡོད་ན་ཡང་ད་དེ་མ་ཡིན་པའི་དེ་ནས་ང་དང་ཡང་ཡོངས་སུ་གྲགས་པ་ཅིག་དགོན་པ་སོ་སོ་དང་རྟེན་སོ་སོ་ལ་མཆོད་མཇལ་ལ་འགྲོ་ཆ་ཆ་སི་དེ་ནས་ང་དང་ལམ་ལུགས་སྲོལ་བཟང་པོ་ཞིག་འདུག་ཧ་ལེ། འོ་ད་བཞི་པའི་15འི་ཞག་དེ་ནས་ང་དང་ལ་དྭགས་མང་པོ་དུས་ཡུལ་མང་པོའི་ནང་རང་རང་གི་ཡུལ་ལི་དེ་ནས་ག་ཁེ་ཏེ་ན་ང་དང་བཀའ་འགྱུར་ལྷ་ཁང་ཟེར་ར་ཙོགས། ཡུལ་པའི་དེ་ན་སྤྱི་ཁང་ཟེར་ར་ཙོགས། འོ་ད་ང་དང་ཀ་མི་ཊི་ཧོལ་ཟེར་ར་ཙོགས། འོ་ད་དེ་ཀུན་ནི་ནང་དེ་ནས་མི་མང་འཛོམས་ཏེ་ནང་ཆོས་དེ་ནས་ངོ་སྤྲོད་ཅོ་ཅེས་སི་གོ་སྐབས་ལེན་མཁན་མ་མང་པོ་ཡོད་དེ་ནོག། སོང་པ་སང་ན་ད་འོ་དེ་ཚང་མ་བདེན་པའི་རང་ང་དང་ཁག་ཅན་ཡིན་ཀྱག། ཡུལ་ལི་འགོ་པ་མེམ་བར་འོ་དེ་ན་ཙོགས་ལ་ཚོགས་པའི་དེ་ནས་ག་ཁེ་ཏེ་ན་ག་འགོ་འཛིན་འོ་ད་དེ་ན་ཙོགས་ལ་དེ་ནས་ཚོགས་པ་ཁག་མང་པོ་ཡོད་དེ་ནོག། འོ་ད་སུ་ཞིག་གིས་མཛད་ན་ཡང་འོ་ད་ང་དང་ས་ག་ཟླ་བའི་ནང་འོ་ཨི་ཟུག་གི་ང་དང་གྲ་སྒྲིག་མཛད་ན་འོ་ད་ང་དང་མི་མང་ཆོས་ལ་སྐུལ་ཅེས་སི་ཐབས་ལམ་ཅིག་ཡིན་ཀྱག། འོ་ད་ང་དང་དེ་ཟུག་གོ་ཅོ་མཁན་ཀུན་ལ་ཡང་དགེ་བ་དཔག་ཏུ་མེད་པ་བསགས་ཀྱག་ད། ཅི་ཡ་ཟེར་ན་ག་མི་ཅིག་གིས་གོ་ཅོས་ཏེ་ལས་ཀྱི་འགན་ཁུར་ཏེ་ཕྱག་ལས་མཛད་དེ་གཞན་མི་ཚང་མ་ལ་ཆོས་སི་སྐུལ་མ་ཅོ་བཅུག་པ་སང་ན་འོ་ད་བདེན་པའི་བསོད་ནམས་དཔག་ཏུ་མེད་པ་བསགས་ཅེས། འོ་དེ་ནས་ཚོགས་རླབས་པོ་ཆེ་བསགས་ཅེས། འོ་དགེ་བ་དེ་ནས་དཔེ་འབུམ་འགྱུར་དེ་ནས་བརྒྱ་ཕྲག་སྟོང་ཕྲག་མང་པོ་བསགས་ཅེས། འོ་ཟུག་གི་ང་དང་ཕན་ཡོན་ཡོད་པ་སང་ན་བདེན་པའི་འོ་ད་དེ་ཀུན་ཁེ་ཏེ་ན་ང་དང་རྣམ་དཔྱོད་ཅན་ད་ག་ང་དང་སུ་དང་སུ་རེ་ཡང་ག་དེ་ཟུག་གི་གོ་སྐབས་མེད་ན་འོ་ད་དེ་ཟུག་གི་གོ་སྐབས་ལེན་མཁན་ཀུན་ལ་ང་དང་ངོ་ན་དེ་ནས་གསོལ་ཇ་དང་འོ་ད་དེ་ན་ཙོགས་ལ་དེ་ནས་ད་ང་དང་ཅི་རེ་རང་ངོ་ན་ཅི་རེ་སྐྱོགས་འདུག་ཅི་རེ་ཕུལ་ཉན་འདུག་འོ་དེ་ཚང་མ་ལ་བརྩོན་ཅེས། ད་ཨིན་ན་ཟུག་གི་དེ་ནས་སངས་རྒྱས་ཀྱི་མཛད་པ་མ་མང་པོ་ཡོད་དེ་ནོག། དེ་ན་ཡང་དེ་ནས་ག་ཁེ་ཏེ་ན་ཡོངས་སུ་གྲགས་པ་ང་དང་དེ་ནས་ས་ག་ཟླ་བའི་ཚེས་པ་8ལ་སངས་རྒྱས་བཅོམ་ལྡན་འདས་ཁྱིམ་སྤངས་ཏེ་རབ་ཏུ་བྱུང་བའི་མཛད་པ། ཨེ་ནེ་དེ་ན་ཙོགས་ལ་དེ་ནེ་ས་ག་ཟླ་བའི་ཚེས་པ་15་ལ་ཨེ་ནེ་ང་ཏང་དུས་ཆེན་གསུམ་འཛོམས་ཞུ་བ་ནོག། ད་ཡིན་ནའང་དུས་ཆེན་གསུམ་འཛོམས་པའི་ནང་ཨེ་ནེ་སྐུ་བལྟམས་པ། མངོན་པར་རྫོགས་པ་སངས་རྒྱས་པ། ཨེ་ནེ་སྐུ་མྱ་ངན་ལས་འདས་པ་གསུམ་ཞུ་བ་ནོག། ད་ཡིན་ནའང་ང་ཏང་ཕྱག་དཔེ་མང་པོ་ཞིག་གི་ནང་ཨེ་ནེ་ག་ཁེ་ཏེ་ན་ལྷུམས་སུ་ཞུགས་པ། ཨེ་ནེ་མངོན་པར་རྫོགས་པ་སངས་རྒྱས་པ། ཨེ་ནེ་སྐུ་མྱ་ངན་ལས་འདས་པའི་མཛད་པ་གསུམ་པོ་ཨེ་ནེ་དུས་ཆེན་གསུམ་འཛོམས་ཡིན་ན་འོ་དོ་ཡིན་ནོག་ཟེར་ཏེ་ང་ཏང་ཨེ་ནེ་གསུང་ཡིན་ཅིག་དང་ཡིན་ནོག་ཧ་ལེ། ད་དེ་ཡིན་མཁན་པོའང་དེ་ནེ་ག་ཁེ་ཏེ་ན་ང་ཏང་ཕྱག་དཔེ་ནང་ཨེ་ནེ་གསུངས་ཏེ་ཁུངས་ལུང་ཞུས་མཁན་ཅིག་ཡིན་ནོག་མ་གཏོགས་ཡང་ཡིན་ན་ཟུག་གི་དོན་མེད་དགོས་མེད་ལ་ཨེ་ནེ་ཞུས་ཏེ་མ་ནོག་ཧ་ལེ། དཔེར་ན་ཨེ་ནེ་ག་ཁེ་ཏེ་ན་རྗེ་ཐམས་ཅད་མཁྱེན་པ་དགེ་འདུན་གྲུབ་ཧ་ལེ། མདོར་བསྡུ་ན་རྒྱལ་བ་རིན་པོ་ཆེ་སྐུ་ཕྲེང་དང་པོ་རྗེ་ཐམས་ཅད་མཁྱེན་པ་དགེ་འདུན་གྲུབ་ཀྱིས་དེ་ནེ་ག་དུས་ཆེན་ངོ་སྤྲོད་ཀྱི་ཨེ་ནེ་ག་ཚིགས་བཅད་ཅིག་གསུངས་ཏེ་ཡོང་ཅན། ཨེ་ནེ་འོ་དེ་ནང་ཅི་གསུངས་ཏེ་དོ་ནོག་ཟེར་ན། ས་ག་ཞེས་བྱ་ཧོར་ཟླ་བཞི་པ་ཡི། དཀར་པོ་ཕྱོགས་ཀྱི་ཚེས་པ་15་ལ། ཐུབ་དབང་ལྷུམས་ཞུགས་མངོན་པར་བྱང་ཆུབ་དང་། མྱ་ངན་འདས་པའི་དུས་ཆེན་ཡོད་པར་གསུངས། གསུངས་ཏེ་འདུག་ག་ལེ། འོ་ད་སོང་པ་སང་ན་དོན་དག་པོ་ཅི་གསུངས་ཏེ་ནོག་ཟེར་ན། ས་ག་ཟླ་བའི་ཚེས་པ་15་ལ་ཨེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་ཡུམ་གྱི་ལྷུམས་སུ་ཞུགས་པ། མངོན་པར་བྱང་ཆུབ་པ་ཟེར་ན་མངོན་པར་རྫོགས་པ་སངས་རྒྱས་པ། ཨེ་ནེ་མྱ་ངན་ལས་འདས་པའི་ཨེ་ནེ་དུས་ཆེན་ཡོད་དེ་ཡིན་ནོག། འོ་དེ་དུས་ཆེན་ཡིན་ནོག་གསུངས་ཏེ་ནོག་ཧ་ལེ། འོ་སོང་པ་སང་ན་ད་དེ་ཨེ་ནེ་ང་ཏང་ག་སྐུ་བལྟམས་པ་ཟེར་མཁན་པོ་ཅིག་ཨེ་ནེ་ཡུམ་གྱི་ལྷུམས་སུ་སྐུ་བལྟམས་པ་ཅིག་དང་ཡུམ་གྱི་མངལ་ན་འོ་དེ་ནེ་ཕི་ལོག་ག་སྐུ་བལྟམས་ཤེས་པོ་ལ་ཡང་གཉིས་ཡོད་པ་སང་ན་ཅང་དེ་ངས་ཨ་ཟུག་མཐོང་ན་ཨེ་ནེ་ཅིག་འགལ་བ་ཞིག་སྐུ་བལྟམས་པ་ཟེར་ཤེས་པོ་ལ་ཡང་འགལ་བ་ཞིག་ཅང་མ་མཐོང་ཧ་ལེ། འོ་སོང་པ་སང་ན་ད་དེ་བ་མ་འགྲིག་ག་ཅང་མེད་པ་ནོག། སོང་པ་སང་ན་ང་ཏང་སྐུ་བལྟམས་པ་ཟེར་ན་ཡང་འོ་ནེ་འགྲིག་སྟེ་ནོག། ཡིན་ན་ཟུག་གི་ང་ཏང་ཡུམ་གྱི་མངལ་ན་ཨེ་ནེ་ཕི་ལོག་ག་སྐུ་བལྟམས་ཤེས་པོ་ཁེ་ཏེ་ན་ཨེ་ནེ་ཟླ་བ་དང་པོའི་ཚེས་པ་15འི་ཞག་ག་ཡིན་གསུངས་ཏེ་ཡང་ཐམས་ཅད་མཁྱེན་པ་དགེ་འདུན་གྲུབ་ཀྱིས་དེ་ན་དུས་ཆེན་ངོ་སྤྲོད་དེ་ནེ་ནང་ཡང་གསུངས་ཏེ་ཡོད་དེ་ནོག་ཧ་ལེ། སོང་པ་སང་ན་ད་དོན་དག་ག་འོ་ད་ང་ཏང་ས་ག་ཟླ་བ་འོ་ཁེ་ཏེ་ན་འོ་ད་བདེན་པ་སངས་རྒྱས་བཅོམ་ལྡན་འདས་རབ་ཏུ་བྱུང་ཅེས། ཡུམ་གྱི་ལྷུམས་སུ་སྐུ་དེ་ནེ་བཞུགས་ཤེས། ཨེ་ནེ་མངོན་པར་རྫོགས་པ་སངས་རྒྱས་ཤེས། སངས་རྒྱས་པའི་མཛད་པ་དེ་ན་ཙོགས་ལ་སྐུ་མྱ་ངན་ལས་འདས་པའི་མཛད་པ་ཨ་ཟེར་ཏེ་ཨེ་ནེ་མཛད་པ་ཁག་མི་འདྲ་བ་གསུམ་སྟོན་ན་བཞི་སྟོན་ན་མཛད་དེ་ནོག། ད་དེ་ན་ཡང་ང་ཏང་དེ་ནེ་འོ་ན་ས་ག་ཟླ་བའི་ནང་ཨི་ཟུག་མཛད་པ་རྒྱ་ཆེན་མོ་སྟོན་ན་ང་ཏང་དེ་ནེ་སངས་རྒྱས་སི་ཧ་ལེ་ད་ཨི་ཟུག་དུས་ཆེན་པོ་རྩིས་ཏེ་ཨེ་ནེ་བཀའ་དྲིན་རྗེས་དྲན་ཞུ་ན་ག་ཟུག་གི་ཞུ་དགོས་ས་ནོག་ཟེར་མཁན་པོ་ཅིག། ཨེ་ནེ་ང་ཏང་ག་ཁེ་ཏེ་ན་ཐམས་ཅད་མཁྱེན་པ་རྗེ་ཐམས་ཅད་མཁྱེན་པ་འོ་དེ་ནེ་ག་ཁེ་ཏེ་ན་ཁོང་གི་དེ་ནེ་ཕྱག་དཔེ་ནང་ཅི་གསུངས་ཏེ་འདུག་ཞུ་ན། ཧ་ལེ། མཛད་པ་ཀུན་ལ་གསུང་གིས་ནི། མཛད་པ་མཆོག་ཡིན་དེ་ཡང་ནི། དེ་ཉིད་ཡིན་ཕྱིར་མཁས་པ་ཡིས། འདི་ལ་སངས་རྒྱས་རྗེས་དྲན་བྱོས་ཟེར་དོ། ད་སངས་རྒྱས་རྗེས་དྲན་ག་ཟུག་གི་བྱོ་དགོས་ས་ནོག་ཟེར་ན། འོ་སངས་རྒྱས་སི་མཛད་པ་ཚང་མའི་ནང་གསུང་གི་མཛད་པ་མཆོག་ཏུ་གྱུར་པ་ཡིན་ནོག། འོ་སོང་པ་སང་ན་ད་གསུང་གི་མཛད་པ་ཟེར་མཁན་པོ་ཅིག་གསུང་གི་མཛད་པ་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པས་ང་ཏང་ཚང་མ་ལ་བཀའ་སློབ་ལམ་སྟོན་ཅིག་མཛད་དེ་ཡོད་ཀྱག། འོ་དེ་གསུང་ངོ་ལ་ང་ཏང་མགོ་མའི་ཀ་ཐོས་པ་བསགས། ཨེ་ནེ་ཐོས་པའི་སྟེང་ན་དེ་ཐོས་པའི་དོན་ལ་ཡང་ཡང་བསམ་པའི་བརྟག་དཔྱད་བཅོས་ཏེ་ཡང་ཡང་དཔྱད། ཨེ་ནེ་ཐོས་དོན་དཔྱད་དཔྱད། ཨེ་ནེ་དཔྱད་པ་ལ་བརྟེན་ནས་འོ་ད་རང་ང་དེ་ནེ་གོ་རྟོགས་ཡོང་མཁན་པོ་ཀ་ཡོང་ཅེས་པོ་ལ་བརྟེན་ཏེ་ཨེ་ནེ་དེ་ཉམས་སུ་བླངས་ན་འོ་ད་དེ་ནེ་སངས་རྒྱས་རྗེས་སུ་དྲན་ཅེས་པོ་འོ་དེ་ཡིན་ཀྱག། སོང་པ་སང་ན་འོ་ད་ང་ཏང་ཚང་མས་ཧ་ལེ་འོ་ད་2023་སྐྱོད་དེ་ནོག། ཨེ་ནེ་ལོ་འདི་ནང་འོ་ད་ངས་ཐོས་པ་རྒྱལ་ལེགས་བསགས་ཡིན། འོ་ད་དག་ས་ཚུགས་པ་དེ་ཡག་ང་ཏང་ཟླ་བ་དང་པོ་ཚེས་ཏེ་དག་ས་ཚུགས་པ་མ་བྱུང་ང་ཡོད་ན། འོ་དེ་ནེ་ད་བྱུང་མཁན་ངུན་ནི་ཐོས་པ་བསགས་མཁན་ཅིག་ཡོངས་ཏེ་ནོག། འོ་ད་ང་ཏང་སློབ་སྦྱོང་མཛད་དེ་ཅིག་ཡོངས་ཏེ་ནོག། འོ་མ་བྱུང་མཁན་ཅིག་ཡོད་ན་འོ་ད་ང་ཏང་བཞི་པའི་15་ན་བཟུང་སྟེ་ད་དུས་ཅིག་གི་ལོ་ལ་ཁེ་ཏེ་ན་ང་བདེན་པའི་སངས་རྒྱས་བཅོམ་ལྡན་འདས་ཀྱི་བཀའ་སློབ་ལམ་སྟོན་མང་པོ་ཞིག་ལ་ངས་ཐོས་པ་བསགས་ཡིན་བསམ་སྟེ་འོ་སངས་རྒྱས་སི་འོ་ད་ང་དེ་རིང་ན་བཟུང་སྟེ་བཀའ་དྲིན་དུས་ཆེན་པོ་འོ་བཀའ་དྲིན་རྗེས་དྲན་ཞུ་ཅེས་པོ་ངས་ཅི་ཡིན་ཟེར་ན། འོ་དེ་གསུང་གི་མཛད་པ་ཡིན་ནོག། དེ་ནེ་ང་ཏང་ཕྱག་དཔེ་ནང་གསུངས་ཏེ་ཡོད་དེ་ནོག། འོ་དེ་ཡོད་མཁན་ནང་བཞིན་ཅིག་ངས་སང་འོ་ད་གསུང་གི་མཛད་པ་ལ་ཐོས་པ་མང་ཉུང་ཙམ་ཉན་ཉན་ཅིག་ངས་བསགས་ཡིན་བསམ་སྟེ་རང་གི་ཨི་ཁས་ལེན་དམ་བཅའ་ཙོགས་ད་མདོར་བསྡུ་ན་རང་གི་སེམས་ནང་ལ་འོ་ཟུག་ཞིག་འཆར་གཞི་རིགས་ཏེ་ཨེ་ནེ་ཡོང་ཅེས་ཅན་ནི་དུས་ཚོད་དེ་ནང་ང་ཏང་རང་གི་ཉེ་འཁོར་ན་ཡོད་པའི་བླ་མ་དགེ་བའི་བཤེས་གཉེན། འོ་ད་རང་གི་ཆོས་གྲོགས་སུ་ཞིག་གི་དྲུང་ན་ཡིན་ན་ཡང་། འོ་དེ་ནེ་སངས་རྒྱས་སི་ད་ག་ཁེ་ཏེ་ན་བཀའ་སློབ་ལམ་སྟོན་ང་ཏང་ཅི་རེ་སལ་ཏེ་ཡོད་ཀྱག། འོ་ད་སངས་རྒྱས་སི་བཀའ་སློབ་ལམ་སྟོན་ང་ཏང་དེ་ནེ་གོ་བདེ་བོ། ཧ་ལེ་འདུམ་བདེ་བོ། ཨེ་ནེ་ཅོ་ལྷ་མོའི་ནང་འོ་ང་རང་ལོ་འདི་ནང་ང་ག་ཟུག་ཞིག་ཅོ་ཉན་ཆ་ཞིག་ཡོད་ཀྱག། འོ་ཟུག་རེ་བཀའ་འདྲི་ཞུས་ཏེ་ཨེ་ནེ་འོ་དེ་ལམ་པའི་ཀ་ན་ང་ཏང་འགྲུལ་ཤེས་ན། འོ་དེ་ནེ་འོ་དེ་གི་ཐོས་པའི་དོན་ཐོས་པ་རེ་བསགས་བསགས་ཡིན་ཅིག། འོ་དེ་དོན་ལ་དེ་ནེ་ང་ཏང་ཡང་ཡང་ཚོགས་ཐོས་པ་རྒྱལ་ལ་ཡོང་ཆ་སི་དོ་ཚོགས་བསགས་སྒྲིབ་སྦྱོང་ཅོས། འོ་ད་ང་ཏང་འོ་སོང་པ་སང་ན་ད་ངས་དོན་དག་ཞུ་ཅེས་པོ་ཅི་ཡིན་ཟེར་ན་ལོ་འདི་ནང་ང་འོ་ད་ང་ཏང་སངས་རྒྱས་སི་གསུང་ལ་ཡང་ཡང་ཐོས་པ་བསགས་དགོས་ཤེས་པོ་མ་བཀའ་དྲིན་མ་ཁག་ཆེན་མོ་ཡིན་ཀྱག། དུས་རྒྱུན་ན་ང་ཏང་ཐོས་པའི་དེ་ནི་ཚོམས་ནང་གསུངས་ཏེ་དོ། ཐོས་པ་གཏི་མུག་མུན་སེལ་སྒྲོན་མེ་ཡིན། རྐུན་པོ་ལ་སོགས་མི་མཁས་ནོར་གྱི་མཆོག་གསུངས་ཏེ། འོ་ཐོས་པ་ཟེར་མཁན་པོ་ཁེ་ཏེ་ན་ང་ཏང་མི་ཤེས་པའི་རྨོངས་པའམ་གཏི་མུག་པ་སེལ་མཁན་ནི་སྒྲོན་མེ་ཡིན་ཞུ་བ་ནོག། འོ་ད་སྒྲོན་མེ་ཡོད་ན་ང་ཏང་གང་བོ་ཞིག་ག་ཡང་དཔེར་ན་ང་ཏང་ལག་པ་འོད་ཅིག་ཡོད་ན་ང་ཏང་ག་མུན་དིག་ཅིག་ཡིན་ན་ཆ་ན་ཡང་འོ་ང་ཏང་དེ་ནང་འོ་ལམ་སྟོར་ཅེས་དང་འོ་དེ་ནས་ཅ་ལག་མི་མཐོང་ཅེས་སི་ཚེར་ཁ་ཁོང་ཁྲོ་ཡོང་བ་མེད་ཀྱག། ཅི་ཡ་ཟེར་ན་ཁོ་ང་ཏི་ལག་པ་འོད་ཡོད་པ་སང་ན། དེ་ན་ཙོགས་ལ་ང་ཏང་ཐོས་པ་རྒྱལ་ལ་བསགས་ཏེ་ཡོད་ན། ག་བླང་དོར་ཧ་ལ་ག་དགེ་བའི་ཕྱོགས་ཡིན་ནོག་ག་མི་དགེ་བའི་ཕྱོགས་ཡིན་ནོག་ག་ང་ཏང་ཉམས་སུ་བླང་དགོས་ཏེ་ནོག་ག་ང་ཏང་འདོར་དགོས་ཏེ་ནོག་འོ་དེ་ཚང་མ་བདེ་མོ་བཅོས་ཏེ་ཚིར་ཀ་ནང་བཞིན་ཅིག་ང་ཏང་ཤེས་ཏེ་ཡོང་ཡོད་ཀྱག། འོ་དེ་ཤེས་ཏེ་ཡོང་ངན་པོ་ཅིག་ང་ཏང་འོ་དེ་ལམ་པའི་ཀ་ན་འགྲུལ་ལན་པོ་ཅིག་འོ་དེ་ང་ཏང་དེ་ནི་ག་ཆོས་རྣམ་པར་དག་པ་སྒྲུབ་ཉན་ཡོད་ཀྱག། སོང་པ་སང་ན་གོ་མའི་ཀ་ང་ཏང་ཐོས་པ་རྒྱ་ཆེན་མོ་བསགས་དགོས་ཤེས་པོ་མང་སྟེ་ཁག་ཅན་ཡིན་པ་སང་ན་འོ་དེ་ནི་སངས་རྒྱས་བཅོམ་ལྡན་འདས་ཀྱིས་འོ་དེ་ནི་དུས་ཆེན་གསུམ་འཛོམས་ཧ་ལས་འོ་ས་ག་ཟླ་བའི་ཚེས་པ་15་ན་བཟུང་སྟེ་འོ་ད་ངས་བདེན་པའི་སངས་རྒྱས་སི་བཀའ་དང་འོ་ད་དེ་ནི་དེའི་དགོངས་འགྲེལ་གྱི་བསྟན་བཅོས་ཀུན་ལ་འོ་ཐོས་པ་མང་ཉུང་རེ་ཅི་བས་ཏེ་ཡང་བསགས་ཡིན་བསམ་སྟེ་ང་ཏང་རང་ན་རང་ཡིན་ཟེར་ནས་ཁས་ལེན་དམ་བཅའ་བཅོས་ཏེ་རང་ན་རང་ཡིན་དེ་འོ་ལ་འོ་དེ་ནི་འབད་པ་དང་བརྩོན་འགྲུས་བཅོས་ཏེ་འོ་ད་དེ་རིང་ན་བཟུང་སྟེ་འོ་ད་ང་ཏང་ཐོ་རས་དེ་ནི་ག་ཁེ་ཏེ་ན་བཞི་པའི་15་ན་བཟུང་སྟེ་འོ་ད་ངས་ལོ་འདི་ནང་ལོ་འདི་ཆུད་ཟོས་སུ་མི་བཏང་། འོ་ལོ་འདི་ངས་སྒོར་ལ་ཆ་མི་བཅུག་ལོ་འདི་ངས་དོན་དང་ལྡན་པ་ཞིག་བཅོ་ཡིན་བསམ་སྟེ། འོ་ད་དེ་ནས་ཀྱང་ཨེ་ནི་ང་ཏང་སངས་རྒྱས་སི་དེ་ནི་སྐུ་བལྟམས་པ་ཡིན་ནའང་འདྲ་སྐུ་མྱ་ངན་ལས་འདས་པ། འོ་ད་ང་ཏང་མིའི་མི་ཚེ་ནང་ང་ཏང་གོ་མ་ཀ་སྐྱེ་ཅེས་པོ་ང་ཏང་མ་ཁག་ཅན་ཆེད་པ་སང་ན་ང་ཏང་ཚང་མས་དེ་ནི་སྐྱེ་ཞག་རྩི་ཀ་ནང་མང་པོ་ཡོང་འདུག་ག་ལེ། ད་དེ་ན་ཙོགས་ལ་སྐྱེས་ཏེ་སྟིང་ནས་ཤི་ཅེས་པོ་ཡང་འོ་ད་མང་སྟེ་ཡང་གལ་ཆེན་མོ་ཞིག་དང་ཁག་ཆེན་མོ་ཞིག་ཡིན་པ་སང་ན་འོ་ད་ང་ཏང་ཤི་ཅེས་པོ་ཡང་ང་ཏང་དྲན་དགོས་ཤེས་ཤི་ཅེས་པོ་ཡང་ཨེ་ནི་སེམས་ལ་བོར་དགོས་ཤེས་པོ་མང་སྟེ་ཡང་ཁག་ཅན་ཡིན་ཀྱག། ག་ཟུག་གི་ཟེར་ན་སངས་རྒྱས་བཅོམ་ལྡན་འདས་ཨིན་ན་ཟུག་གི་མངོན་པར་རྫོགས་པ་སངས་རྒྱས་ཏེ་ནོག། ད་མི་ཡུལ་འཇིག་རྟེན་འདི་ཀ་སྐྱོད་དེ་ང་ཏང་མདུན་ལ་འོ་སྐུ་མྱ་ངན་ལས་འདས་པའི་ཚུལ་སྟན་ན་མཛད་ཅེས་པོ་ཁེ་ཏེ་ན་ཁོང་རང་ཨེ་ནི་གྲོངས་བཏང་ཤེས་ཤིག་དང་ཨི་ཟུག་ཤིག་ཅང་ཡོད་དེ་མེན་ཀྱག། སངས་རྒྱས་བཅོམ་ལྡན་འདས་འོ་མངོན་པར་རྫོགས་པ་སངས་རྒྱས་ཏེ་ཡིན་པ་སང་ན་ཁོང་འོ་དེ་ནི་མི་འཇིགས་པའི་སྐུའམ་རྡོ་རྗེའི་སྐུ་ཐོབ་སྟེ་ནོག། ཨེ་ནི་མངོན་པར་རྫོགས་པ་སངས་རྒྱས་ཏེ་ཡིན་པ་སང་ན་འོ་དེ་ནི་ག་ཁེ་ཏེ་ན་ཨེ་ནི་ང་ཏང་བདུད་བཞི་སྤངས་ཏེ་ནོག། འོ་བདུད་བཞི་ནང་གཅིག་ཅི་ནོག། འཆི་བདག་གི་བདུད་ཡིན་ནོག། འཆི་བདག་གི་བདུད་ཟེར་མཁན་པོ་ཅིག་དག་ས་ང་ཏང་འཆི་བདག་གི་བདུད་ཟེར་མཁན་པོ་ཅིག་རང་དབང་མེད་པ་སྐྱེ་འཆི་བྱེད་ཅེས་པོ་ཡོད་ཤི་དགོས་སྲིད་ཀྱག། ཨེ་ནི་སངས་རྒྱས་བཅོམ་ལྡན་འདས་མྱ་ངན་ལས་འདས་དགོས་ཤེས་ཤིག་ཅང་མེད་ཀྱག། མྱ་ངན་ལས་འདས་ཤེས་ཤིག་ཡོང་ང་མ་ནོག། ཡིན་ན་ཡང་ང་ཏང་ཚང་མ་ལ་ཧ་ལས་གདུལ་བྱ་རྟག་འཛིན་ཅན་རྣམས་ལ་ཟེར་མཁན་པོ་ཅིག་འོ་ང་ཏང་དེ་ནི་ང་མ་ནི་ཤི་ཡ་མ་ནོག། འོ་ང་ད་ག་ནི་ཤི་ཡ་ནོག་ད་རུང་ཤི་ཡ་མ་ནོག་བསམ་མཁན་ནི་འོ་ཟུག་གི་དེ་ནི་ག་ང་རང་ན་རང་རྟག་པར་འཛིན་ཏེ་རང་ན་རང་བརྟན་པོར་འོ་ང་ཤི་ཡ་མ་ནོག་བསམ་སྟེ་འོ་དུས་གཅིག་ཤི་ཡ་མ་ནོག། འོ་དེ་ནི་ཟླ་བ་འདི་ན་ང་ཤི་ཡ་མ་ནོག་བསམ་སྟེ་ཡིན་ན་སུ་ཡིན་ང་ཏང་ཐོ་རས་སྔ་ཏོག་ཚུགས་པ་ང་ཏང་འདུག་ཡིན་ན་མི་འདུག་ཟེར་ཅེས་པོ་ང་ཏང་ཐེ་ཚོམ་ཡིན་ནོག། ད་ང་ཏང་སེམས་སི་སྣང་བ་ང་ཤི་ཡ་མ་ནོག། དག་ས་ང་ཟུར་མོ་ཅང་མི་རག། དག་ས་ང་ལོ་ཆུང་ཙེ་ཡིན། འོ་དག་ས་ང་དེ་ནས་གཞོན་གཞོན་ཡིན། འོ་དེ་ནས་སོང་པ་སང་ན་ང་ད་རུང་ལོ་30་ཚུགས་པ་དང་ང་མི་ཤི་བསམ་མཁན་ཅིག། ལོ་10་ཚུགས་པ་ང་མི་ཤི་བསམ་མཁན་ཅིག། ལོ་5་ཚུགས་པ་ང་མི་ཤི་བསམ་མཁན་ཅིག། འོ་ཟུག་གི་རྟག་འཛིན་མང་པོ་ཅིག་ང་ཏང་ཡོད་པ་སང་ན། འོ་དེ་རྟག་འཛིན་ཚང་མ་ལྡོག་ཅེས། འོ་ད་སངས་རྒྱས་ཡིན་ན་མྱ་ངན་ལས་འདས་ན་ད་ང་ཏང་ལུས་ཤེས་སི་གོ་སྐབས་ཅིག་ག་ནས་ཡོང་ང་ནོག་བསམ་མཁན་ཅིག། འོ་དེ་བསམ་བློ་ཚང་མ་ལྡོག་ཅེས་སི་དོན་དག་ག། བསམ་བློ་འཁོར་ཅེས་སི་དོན་དག་ག། འོ་དེ་ནས་ག་སངས་རྒྱས་བཅོམ་ལྡན་འདས་ཀྱིས་འོ་སྐུ་མྱ་ངན་ལས་འདས་པའི་ཨེ་ནི་ཚུལ་སྟན་ན་མཛད་དེ་ནོག་ཧ་ལེ། སོང་པ་སང་ན་འོ་ད་སངས་རྒྱས་བཅོམ་ལྡན་འདས་འོ་དེ་ནས་ག་ས་ག་ཟླ་བའི་ཚེས་པ་15འི་ཞག་ག་སྐུ་མྱ་ངན་ལས་འདས་པའི་ཚུལ་སྟོན་ཅེས་པོ་འོ་ང་ཏང་གདུལ་བྱ་རྟག་འཛིན་ཅན་རྣམས་འོ་དེ་ནས་ཆོས་ལ་བསྐུལ་བའི་དོན་དུ། ང་ཏང་གདུལ་བྱ་རྟག་འཛིན་ཅན་རྣམས་འོ་དེ་ནས་ཐར་པ་དང་ཐམས་ཅད་མཁྱེན་པའི་ལམ་ལ་འོ་ཁྲིད་པར་བྱ་བའི་དོན་དུ་འོ་སྐུ་མྱ་ངན་ལས་འདས་པའི་ཚུལ་སྟོན་པ་སང་ན་འོ་ད་ང་ཏང་ཚང་མ་སང་དེ་ཚང་མ་བདེ་མོ་བཅོས་ཏེ་ཤེས་ཏེ་འོ་སངས་རྒྱས་སི་དེ་ནས་སྐུ་མྱ་ངན་ལས་འདས་པའི་འོ་དེ་ནས་ཚུལ་ལ་སེམས་ལ་དྲན་ཏེ་འོ་ཞག་ཅིག་ན་ཞག་ཅིག་འོ་ངའང་འོ་སྐྱེ་འཆི་ཅེས་ཡིན་ནོག་ཧ་ལ་བསམ་སྟེ། འོ་ཤི་བའི་གནས་སྐབས་ལ་འོ་དེ་ནས་ང་ཏང་ད་སྡུག་སྡུག་པའི་ཀ་ཅི་རེ་བཅོས་ཏེ་ཡོད་ན་དེ་ཚང་མ་ཅང་གིས་ཀྱང་མི་ཕན་པར་འོ་ད་རང་གིས་སྡུག་སྡུག་པའི་ཀ་འོ་དེ་ནས་བསམ་བློ་བཟང་པོས་ཀུན་ནས་བསླངས་ཏེ་ཨེ་ནི་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་ཞིག་བསྟེན་ཏེ་ཡོད་ན་དེ་ལ་བརྟེན་ཏེ་ཨེ་ནི་ང་ཏང་ཚོགས་བསགས་ཏེ་ཡོད་ཀྱག། བསོད་ནམས་བསགས་ཏེ་ཡོད་ཀྱག། དགེ་བ་བསགས་ཏེ་ཡོད་ཀྱག། ད་འོ་དེ་ང་ཏང་ན་མཉམ་པོ་ཨེ་ནི་ང་ཏང་རྗེས་སུ་འབྲངས་ཏེ་ཡོང་ང་ནོག་མ་གཏོགས། འོ་ད་གཞན་རྒྱུ་ནོར་ལོངས་སྤྱོད་གཉེན་དྲུང་པོ་རང་གི་མཛའ་བོ་ངོ་ཤེས་འོ་སུ་ཅིག་ཡང་ང་ཏང་མཇུག་ག་ཡོང་ཉན་ཅེས་མེད་ཀྱག། འོ་སོང་པ་སང་ན་ང་ཏང་ང་ཏུར་རྒྱུ་ནས་ཡོད་མེད་ད། ཤི་བའི་རྗེས་སུ་ལུས་དང་གྲིབ་མ་བཞིན། དཀར་ནག་ལས་འབྲས་ཕྱི་བཞིན་འབྲང་བ་ལ། ངེས་པ་བརྟན་པོ་རྙེད་ན་ཉེས་པའི་ཚོགས། ཕྲ་ཞིང་ཕྲ་བ་རྣམས་ཀྱང་སྤོང་བར་བྱ། གསུངས་ཏེ་ཡོད་ད་ཡོན་ཏན་གཞིར་གྱུར་མའི་ནང་ལེ། འོ་སོང་པ་སང་ན་དཀར་ནག་ལས་འབྲས། འོ་ད་ང་ཏང་ཐོ་རེ་ཤི་ཙ་ན་ང་ཏང་མཇུག་ལ་དེད་དེ་ཁྱོང་མཁན་པོ་རྗེས་སུ་འབྲངས་ཏེ་ཡོང་མཁན་པོ་སུ་ནོག་ཟེར་ན། དཀར་པོ་དགེ་བའི་ལས་ཤིག་བསགས་ཏེ་ཡོད་ན་དེ་ཡོང་ངེད་ཀྱག། ནག་པོ་མི་དགེ་བའི་ལས་ཤིག་བསགས་ཏེ་ཡོད་ན་དེ་ཡོང་ངེད་ཀྱག། འོ་སོང་པ་སང་ན་འོ་ད་ང་ཏང་ཚང་མས་འོ་ཐོ་རེ་ད་ང་ཏང་4་པའི་15འི་ཞག་ག་འོ་ད་ངེད་ཅག་ཚང་མས་ས་ལེ་ཀ་སུ་དང་སུ་ཞིག་ཡིན་ན་རང་འོ་དེ་ནས་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཉན་ཅེས་སི་གོ་སྐབས་ཡོད་མཁན་ངོ་ལ་ཨེ་ནས་ཐེག་ཆེན་གསོ་སྦྱོང་གི་སྡོམ་པ་ལེན་ན་མཛད་ཞུ་ཅེན། དེ་ནས་ཡང་ཐེག་ཆེན་གསོ་སྦྱོང་གི་སྡོམ་པ་ན་ནི་ང་ཏང་རྒྱས་ཤིང་རྒྱས་པ་ཞུས་ཏེ་ནོག། ཨེ་ནས་སོང་པ་སང་ན་རང་གི་ཡུལ་ལ་ཡང་ན་རང་གི་ཉེ་འཁོར་ན་འོ་དེ་ནས་ག་ཚོགས་པ་བཅོས་ཏེ་ང་ཏང་ས་ལེ་དེ་ནས་ག་ཨ་ནི་གོ་ག་ཨི་ཟུག་གི་ང་ཏང་དེ་ནས་བླ་མ་དགེ་བའི་བཤེས་གཉེན་ངོ་ནི་དྲུང་ན་ཨེ་ནས་ཐེག་ཆེན་གསོ་སྦྱོང་གི་སྡོམ་པ་བླང་ཉན་ས་ཡོད་ན་འོ་ཁོང་གི་དྲུང་ང་སྐྱོད་དེ་ཐེག་ཆེན་ཐོ་རེ་སྔ་ཏོག་ན་དེ་ནས་ང་ཏང་བཞེངས་ཏེ་ཨེ་ནས་ཐེག་ཆེན་གསོ་སྦྱོང་གི་སྡོམ་པ་ལེན་ན་མཛད་ཟེར་ཏེ་ཞུ་ཅེས་ཡིན། གལ་ཏེ་དེ་ཟུག་གི་གོ་སྐབས་མེད་མཁན་ཡིན་ན་རང་གི་ནང་ཁང་པའི་ནང་འདུག་སྟེ་ཨེ་ནི་དེ་ཡག་སྔ་ལ་ངས་ཞུས་པིན། ཨེ་ནི་མཆོད་ཁང་ནང་སྐུ་གསུང་ཐུགས་ཀྱི་རྟེན་ལ་འོ་དེ་ནི་མཆོད་པའི་ཧ་ལེ་སྐུ་གསུང་ཐུགས་ཀྱི་རྟེན་ཚང་མ་གཙང་མ་དེ་རིང་གཙང་མ་བཅོས་ཏེ་ཨེ་ནི་ད་དེ་ཀ་ང་ཏང་རང་འབྱོར་མཁན་ཉན་མཁན་སྐྱོགས་མཁན་ནི་ཤིང་ཏོག་འོ་ད་ང་ཏང་ཅི་ཞིག་འབྱོར་ན་ཡང་འོ་དེ་ཚང་མ་ཕུལ་ཏེ་ཨེ་ནི་ཡོན་ཆབ་མཆོད་མེ་ཀུན་ཏུར་རྒྱུ་ན་སང་ང་ཏང་ཙ་པིག་རྒྱས་ས་རིག་ཕུལ་ཏེ། ཨེ་ནི་སྔ་ཏོག་ལངས་ཏེ་སྔ་མོ་ན་ལངས་ཏེ་དེ་ནས་ང་ཏང་འོ་ད་ཉན་ན་ནི་གཟུགས་པོ་འཁྲུ་ཅེས་མ་ཉན་ན་ཡན་ལག་ལྔ་ཧ་ལེ་དེ་ནས་ག་གདོང་འོ་ལག་པ་རྐང་པ་ལག་པ་གཉིས་རྐང་པ་གཉིས་ཡན་ལག་ལྔ་བདེ་མོ་བཅོས་ཏེ་འཁྲུས་ཏེ་ཨེ་ནི་ག་ན་བཟའ་འོ་ན་གཙང་མ་རེ་བསྣམས་ཏེ་ཨེ་ནི་མཆོད་ཁང་ང་སོང་སྟེ་ཐེག་ཆེན་གསོ་སྦྱོང་གི་སྡོམ་པ་ནན་ཅེས། ད་དེ་ནས་ཡང་ཐེག་ཆེན་གསོ་སྦྱོང་གི་སྡོམ་པ་ནན་ཙ་ན་ཨེ་ནི་ཕྱག་དཔེ་གཉིས་དང་ཨི་ལྟ་ག་བཀལ་ཏེ་ཡོད། འོ་ད་དེ་ན་ཙོགས་ལ་ཨེ་ནི་ཡང་ང་ཏང་གསོལ་ཚིགས་ཡང་མེད་ན་ང་ཏང་ཉིན་གུང་དགོངས་སྤྱོད་མཛད་ད་ནོག། ཨེ་ནི་ཕི་ཏོག་ང་ཏང་དུས་མ་ཡིན་པའི་ཟས་སྤང་དགོས་ཟེར་པ་སང་ན་ཨེ་ནི་དགོངས་སྤྱོད་མཛད་ཙ་ན་དགོངས་སྤྱོད་མཛད་ཅེས་སི་དེ་ནི་དཔེ་ཆ་ཡང་གཉིས་དང་ཨི་ན་ཚོགས་པའི་ནང་བཀལ་ཏེ་ཡོད། འོ་སོང་པ་སང་ན་འོ་དེ་ཀུན་དེ་ནི་ང་ཏང་ཚུལ་བཞིན་དུ་ཧ་ལེ་དེ་ནི་ཕྱག་དཔེ་ཀུན་བཏོན་ན་མཛད་དེ་འཇིག། འོ་དེ་ནི་ག་ཐེག་ཆེན་གསོ་སྦྱོང་གི་སྡོམ་པ་བླངས་ན་འོ་ད་ཕན་ཡོན་དཔག་ཏུ་མེད་པ་ཕན་ཡོན་བསམ་གྱིས་མི་ཁྱབ་པ་ང་ཏང་ཡོད་པ་སང་ན་འོ་དེ་ཚུལ་བོ་ཤེས་ཏེ་འདུག་དགོས་ཤེས་པོ་འོ་མང་སྟེ་ཡང་ཁག་ཅན། ཨེ་ནི་ཤེས་ཏེ་ཐོ་རས་འོ་ད་ང་ཏང་རང་གོ་སྐབས་ད་ཡང་འདི་ཟུག་ཨེ་ནི་ང་ཏང་ཆོས་སྲིད་ལ་མ་ཤེས་མཁན་ཡང་འདི་ཟུག་མི་ཉན་མཁན་ཡོད་ན་ནི་འོ་དེ་ནི་ང་ཏང་ད་རང་ཉེ་འཁོར་ན་ཡོད་པའི་ཨེ་ནི་ག་ཁེ་ཏེ་ན་འོ་དགོན་པ་ངོ་ལ་ཕྱག་ཙམ་ཞིག་ཉན་ནའང་སྐོར་ཅེས་སྐོར་ར་ཙམ་ཞིག་ཉན་ནའང་སྐོར་ཅེས། དེ་ན་ཡང་ཨེ་ནི་ངེད་ཅག་ག་ཨ་ཅོ་ལེ་ཨ་ཅེ་ལེ་ནོ་ནོ་ནོ་མོ་ལེ་སུ་ཞིག་ཡིན་ན་ཡང་ཕ་མ་རྒན་རྒོན་ཀུན་ཡོད་ན་འོ་དེ་ནི་ཕ་མ་རྒན་རྒོན་ང་ཨ་པི་ལེ་མེ་མེ་ལེ་རེ་ཡོད་ན་ཨེ་ནི་ཁོང་ཚང་མ་དང་དེ་རིང་དུས་ཚོད་ལ་ང་ཏང་ཚང་མ་ག་རི་ཡོད་དེ་ནོག། འོ་ཡོད་པ་སང་ན་འོ་ཐོ་རས་སྔ་ཏོག་ན་ནི་ག་ཁེ་ཏེ་ན་ཕྱི་ནང་པོ་དོན་ཏེ་ན་ཨེ་ནི་ཛ་ར་བསྣམས་ཏེ་ན་འོ་དེ་ནི་ཡམ་དོན་ལ་ཡོད་མཁན་ནི་དགོན་པ་ངོ་ལ་ཨེ་ནི་རྒན་རྒོན་ཀུན་མཆོད་མཇལ་ལ་ཁྲིད་དེ་ཁྱེར་ན། ཨེ་ནི་ཁོང་ཚང་མའི་སེམས་ནང་ལ་འོ་ད་4་པའི་15འི་ཞག་ངའི་ཕྲུ་གུས་ང་དགོན་པ་ཚང་མ་མཆོད་མཇལ་ལ་ཁྱེར་བསམ་སྟེ་ཨེ་ནི་ང་ཏང་ཚང་མ་ལ་དགེ་བ་མང་པོ་ཞིག་བསགས་ནོག། འོ་ཨ་པི་ལེ་མེ་མེ་ལེ་ཡོད་ན་འོ་ད་ལོ་གཅིག་གི་ནང་སྡིག་པ་རེ་ཀུན་ནང་དེ་ལོ་གཅིག་པོ་སྒོམ་དོ་ནང་ཁང་པའི་ནང་བཞུགས་ཏེ་འདུག་པ་སང་ན་ཡང་ཕི་ལོག་ག་དགོན་པ་ངོ་ལ་ཆུ་སྐུ་གསུང་ཐུགས་རྟེན་མཇལ་ལ་སླེབས་པ་པོ་ཅིག་སེམས་ནང་ལ་ཁམས་སངས་ཆ་ནོག། འོ་སོང་པ་སང་ན་འོ་ད་དེ་ངོ་ནང་ཁོང་ངོ་ལ་ང་ཏང་གོ་སྐབས་པོ་ཨེ་ནི་བཏང་དགོས་ཤེས་པོ་མང་སྟེ་ཁག་ཅན་ཡིན་ཀྱག་ཧ་ལེ། སོང་པ་སང་ན་འོ་ད་ང་ཏང་ཐོ་རས་ལ་འོ་དེ་ནི་ས་ག་ཟླ་བའི་ཚེས་པ་15འི་ཞག་དུས་ཆེན་གསུམ་འཛོམས་ཡིན་མཁན་པོ་ང་ཏང་རང་ནང་རང་ངོ་ཤེས་ཏེ་ངོ་འཕྲོད་དེ་འོ་ད་དེ་ནི་གོ་སྐབས་ག་ཟུག་ཞིག་ནན་དགོས་ཉན་ཅེས་ཡོད་ན། ཨེ་ནི་ག་ད་ཐོ་རས་སི་རིང་ང་ད་ང་ཏང་སུ་ཞིག་གི་སང་ཧ་ལེ་ད་སྐེམ་ཟེར་ར་ཙོགས་དེ་ན་ཙོགས་ལ་དེ་ནི་ང་ཏང་ཤ་ཟེར་ར་ཙོགས། འོ་ད་དེ་ན་ཙོགས་ལ་ཨེ་ནི་རྫུན་བཏང་ཅེས་ཧམ་པ་བཤད་ཅེས་མགོ་སྐོར་བཏང་ཅེས་སི་རིགས་ད་འོ་ད་རྩ་བ་སྙིང་ན་ད་དེ་ནི་མཛད་དགོས་ས་མ་ནོག་ཧ་ལེ། ད་ཨི་ཟུག་དུས་ཆེན་ཁྱད་པར་ཅིག་ཡིན་ན་སངས་རྒྱས་བཅོམ་ལྡན་འདས་ཀྱི་རྗེས་འཇུག་ཡིན་ནང་པ་སངས་རྒྱས་པ་ཡིན་ཟེར་ཡིན་ཟེར་ཡིན་ཅིག་འོ་ད་ད་རུང་ཨི་ཟུག་དེ་ནི་བྱ་བ་དང་སྤྱོད་པ་ངན་པ་རེ་ལ་ང་ཏང་འཇུག་ཡོད་ན་ད། ཨེ་ནི་ང་ཏང་མང་སྟེ་ཡང་ཐབས་སྐྱོ་མོ་ཞིག་དང་ཨེ་ནི་ང་ཏང་བདེན་པའི་དེ་ནི་ག་ཁེ་ཏེ་ན་བཅོམ་ལྡན་འདས་ཀྱི་རྗེས་འབྲང་འོ་མཚན་ཉིད་པ་ཞིག་ང་ཏང་འགྱུར་ར་མེད་ཀྱག། འོ་སོང་པ་སང་ན་འོ་ད་ང་ཏང་ཚང་མས་ས་ལེ་ད་ཐོ་རས་རང་འོ་ད་ཉན་མཁན་སྐྱོགས་མཁན་འཇོན་མཁན་ག་ཟུག་ཞིག་ཉན་ན་ཡང་འོ་དེ་ནི་ག་སྨྱུང་གནས་སྲུང་ཉན་མཁན་ཀུན་ནི་སྨྱུང་གནས་སྲུང་མ་མཛད། འོ་ད་ང་ཏང་ཐེག་ཆེན་གསོ་སྦྱོང་གི་སྡོམ་པ་བླངས་ཏེ་འོ་བསྙེན་གནས་སྲུང་མ་མཛད་མཁན་ཀུན་ནི་བསྙེན་གནས་སྲུང་མ་མཛད། འོ་ད་དེ་ན་ཙོགས་ལ་ཨེ་ནི་ག་དེ་ངོ་ལ་མཆོད་མཇལ་ལ་སྐྱོད་ཉན་མཁན་ཀུན་ནི་མཆོད་མཇལ་ལ་རྒན་རྒོན་ཀུན་ནི་མཉམ་པོ་ཁྲིད་དེ་ཨེ་ནི་ཁོང་ང་ཞབས་ཕྱི་ཞུས་ཏེ་འོ་ད་དེ་ནི་ན་བཟའ་ངོ་བདེ་མོ་རེ་སྐོན་ཏེ་འོ་དེ་ནི་ཡམ་དོན་ནི་དགོན་པ་ནང་དེ་སྐུ་གསུང་ཐུགས་རྟེན་ཀུན་མཇལ་ལ་ཁྲིད་ན་འོ་ཁྱེར་ན་འོ་ད་དེ་ནི་རང་གཞན་ཚང་མ་ལ་དགེ་བ་དཔག་ཏུ་མེད་པ། ཅི་ཡ་ཟེར་ན་ང་ཏང་ཚང་མ་སུ་དང་སུ་ཞིག་ཡིན་ན་འོ་ནངས་མོ་4་པའི་15ཚུགས་པ་ང་ཏང་ལུས་ཟིན་ན་མི་ལུས་ཟེར་མཁན་པོ་ང་ཏང་ཐེ་ཚོམ་ཟིན་ནོག། འཆི་བ་མི་རྟག་པ་ནམ་ཡོང་ཟེར་མཁན་པོ་ང་ཏང་ཐེ་ཚོམ་ཟིན་ནོག། འོ་སོང་པ་སང་ན་ད་ང་ཏང་ཚང་མས་ད་ལན་རང་འོ་དེ་ནི་བརྩོན་དགོས་ཤེས་པོ་མང་སྟེ་ཡང་ཁག་ཅན་ཆེད་ཀྱག། འོ་སོང་པ་སང་ན་ངས་ཞུ་ཅེས་སི་དོན་དག་པོ་ཅི་ཡིན་ཞུ་ན། འོ་ད་ང་ཏང་ཚང་མ་འོ་ད་རྩེ་གཅིག་ཏུ་འོ་རྣམ་དཀར་དགེ་བའི་ཕྱོགས་ལ་འབུངས་དགོས་ཏེ་ནོག། རྩེ་གཅིག་ཏུ་རྣམ་དཀར་དགེ་བའི་ཕྱོགས་ལ་འབད་དགོས་ཏེ་ནོག། འོ་ད་ཨི་ཙམ་དེ་ནས་ག་ང་ཏང་སངས་རྒྱས་བཅོམ་ལྡན་འདས་ཀྱི་ཨེ་ནི་བཀའ་དྲིན་རྗེས་དྲན་པོ་ཞུ་ཅེས་སི་གོ་སྐབས་ཡོད་དེ་ཅིག་ཨེ་ནི་གོ་སྐབས་པོ་མ་ཞུ་ན་མ་ནན་ན་འོ་ང་ཏང་རང་ན་རང་ང་སྐྱོན་བཏང་སྟེ་ནོག། ང་ཏང་རང་ན་རང་ང་འོ་དེ་ནས་ག་ཁེ་ཏེ་ན་གོ་སྐབས་བཟང་པོ་ཨེ་ནི་ཆུད་ཟོས་ལ་བཏང་སྟེ་ནོག། སོང་པ་སང་ན་འོ་ད་དེ་རིང་ངས་ཀ་ཞུ་ཅེས་སི་དོན་དག་པོ་ཅི་ཡིན་ཟེར་ན། འོ་དེ་ནས་ཐོ་རས་ཨེ་ནི་ཡང་དེ་ན་ང་ཏང་ཡུལ་མང་པོ་ཞིག་གི་ནང་ནས་ད་ཅི་སྔན་ལ་ཞུ་མཁན་ཙོགས་ལ་ཨེ་ནི་ག་བླ་མ་དགེ་བའི་བཤེས་གཉེན་ཅི་དང་ཞུས་ཏེ་ང་ཏང་དེ་ནས་ག་ཨེ་ནི་དུས་ཆེན་ངོ་སྤྲོད་དང་འོ་དེ་ན་ཙོགས་ལ་དེ་ནས་ནང་ཆོས་ངོ་སྤྲོད་ཨི་ཟུག་རིམ་པ་མང་པོ་ཞིག་ང་ཏང་ལས་འགུལ་བརྩམས་ཏེ་ཡོད་པ་སང་ན། ཨེ་ནི་དེ་ཚང་མ་ཡང་ང་ཏང་བདེ་མོ་བཅོས་ཏེ་གོ་སྐབས་ནན་ཅེས། འོ་བདེན་པའི་རང་ཨེ་ནི་ང་ཏང་གོ་སྐབས་བཟང་པོ་འོ་ཨེ་ནི་ཆུད་ཟོས་ལ་ཆ་མ་བཅུག་པ་གོ་སྐབས་བཟང་པོ་འོ་གོར་ལ་ཆ་མ་བཅུག་པ་འོ་ནན་དགོས་ཤེས་པོ་ཨེ་ནི་མང་སྟེ་ཡང་ཁག་ཅན་ཅིག་ཡིན་ཀྱག། སོང་པ་སང་ན་འོ་ད་དེ་རིང་ངས་ཨེ་ནི་ཐོ་རས་ང་ཏང་དེ་ནི་ཅི་རེ་བཅོ་ཅེས་ཡིན། འོ་དེ་ནི་དེ་རིང་ང་ཏང་གྲ་སྒྲིག་ག་ཟུག་ཞིག་ཡོང་དགོས་ཟེར་འོ་དེ་སྐོར་ལ་དེ་ནི་མདོར་བསྡུས་མདོར་བསྡུས་བཅོས་ཏེ་ཞུས་ཏེ་ཨེ་ནི་ཚང་མ་ལ་སྙིང་ཐག་པ་ན་བཀའ་དྲིན་ཆེ། ཐུགས་རྗེ་ཆེ།